ତ ହ୍ୟାଲୋ ଗାଇସ୍, ନମସ୍କାର, ମୁଇଁ ତୁମର କୋରାପୁଟିଆ ଦେଶୀ ବାବୁ। ତ ଆଜି ମୁଇଁ ଆଇଲି ଅଛି ଜନ୍ତିକି କଟାର ଚାଷବାର୍ ଲାଗି। ତ ଏ ଦେଖା, ସେ ବାଟେ କଟାର ଚାଷ ତିରଲି, ସେ ବାଟେ କଡ଼କି ଆଛେ। ତ ଖାରା ବେଶୀ ହେଲା, ତ ତେବର୍ କିନେ ଟିକେ ଆସିକିନା ବସିଦେଲି। ଆର୍ ଏଟା ଯେନ୍ଟା କି କୁପା ସମୟବାର୍ ଲାଗି ଏଟା ଟେଜ୍ କଲୁ ଆଛୁ। ଆରି ସେତିକି ଆମର ମା ଯେନ୍ତିକି ଆର କିନା ଦେଖାଇଲିନି, ଆର୍ ସେତି ଆମର ମା ଯେନ୍ଟା କି ଗୋବର ସକାଲେ ଆନିକରି ପିଙ୍ଗଲା ଆଛେ, ଚାଡ଼ା କେବକେ ଦେବା ଜାନା ନାଇଁ। କଟାର ଚାଷି ସାରଲେ ତ ସେ, ଆରେ ବେଶୀ ନାଇଁ, ଖଣ୍ଡେକ ଦୂର ପାର ଆଛେ ଚାଷବାଟା। ତ ମୋର୍ ପଛ ବାଟରେ ହେଲା ଆଛେ ସୁଲଡାଙ୍ଗ ଆରି ଡର୍। ତ ଏବେ ଯାଇକରି ଶୁଆ ମିଶା ବାନ୍ଧବାର ଆଛେ। ଆରେ ସଡ଼ୁ ମନ୍, ତୁମର ଧାନ ମନ୍ କାଟଲାସ୍ କି ନାଇଁ ତା ହୋ? କମେଣ୍ଟ ଲଗେ ଜାନା ହେ। ତ ଏଟା ଯେନ୍ଟା କି ଧାନ କୁପା କରବାର୍ ଲାଗି ଟେଜ୍ କଲୁ ଆଛୁ। ସେଥିର୍ ହେଲା ମୋର୍ ସୁଲଡାଙ୍ଗ ଆରି ଡର୍। ତ ଆମର୍ ଧାନ ବାନ୍ଧବାର୍ ଡର୍ ଦେଖା କେନ୍ତି ଆଛେ। ତ ଏଟା ଡର୍ ନାଇଁ, ପାଇପ୍। ତ ଏ ପାଇପ୍ ସାଙ୍ଗେ ଆମେ ଧାନ ମନ୍ ବାନ୍ଧବୁ। ଯିବାର ଚାଇ କିଅ ଶୁଆଁ କୁଡ଼ାଇବାକେ। ଆଲେ ଜୁ ଶୁଆଁ ପାଦେ ଟିକେ ବୁଲୁ। ତ ମୁଇଁ ଏବେ ଗାଲିନି ଜନ୍ତିକି ଶୁଆଁ ବାଡ଼େ, ବାଡ଼େ ବୋଲନି, ଶୁଆଁ ପାଦାଏ। ତ ଶୁଆଁ କୁଡ଼ାଇବାର୍ ଲାଗି। ଏକେଟି ଗାଲା ଧାନ କାଟାନି, ଆଲେ ରେ ସୁନ୍ଦରୀ ନନି। ଆରି ଦେଖି ପାରତିରି ସା, ମୋର୍ ପଛ୍ ବାଟେ ଆମର୍ ଗାଁର ବେଡ଼ା ମନ୍, ଯେନ୍ଟା କି ଧାନ ବେଡ଼ା ମନ୍ ଆଛେ। ତ ସେ ପଛକାନି ସବୁ ଆମର୍ ଧାନ ବେଡ଼ା ମନ୍ ଆଛେ। ତ ଯିବା ଟିକେ ଶୁଆଁ ପାଦାଏ ଟିକେ ଦେଖବା କେନ୍ତି ହେଲା ଶୁଆଁ, କେନ୍ତି ହେଲା ଆଛେ ନାଇଁ, କାଟଲା ଏବେ ଆର୍ କେନ୍ତି ହେଲା ଆଛେ। ପୁରା ଘାସ ହେଲା ମଝିତର ନାଇଁ, ଗୋଟେ କେତେ ଦିନ ତଲେ ଆସିରିଲି। ତ ଦେଖା ଆମର୍ ଶୁଆଁ ପାଦା। ତ ଶୁଆଁ ଆକ୍ଚୁଆଲି ଠିକରେ ଶୁଆଁ ହୁଏ ନାଇଁ, ତ କାଇ କରୁ, ଆମେ ତ ଗାଈ ଗୋରୁ ଆରି। ତ ଯୁ ଆମର୍ ସେ ବଡ଼ଗାଡ଼ ବାଟେ ମିଶା ବୁଲି କରି ଆସୁଛୁ। ତ ଏଟା ଗୋଟେ ଆମର୍ ବେଡ଼ା, ଆରି ସେଟା ମିଶା ଗୋଟେ ବେଡ଼ା, ଆରି ସେ ବାଟେ ମାନେ ଆଛେ ଆମର୍ ବେଡ଼ା ସେ ଭିତରେ ମଝିରେ। ତ ଏତେ ଆମେ ଧାନ ରୋପୁ ନାଇଁ ଖାଇ ବୋଲେ ଗାଡ଼ ଡାବି ଦେଲା, ତ ରୋପି ନା ପାରଲୁ। ବର୍ଷା ବେଲେ ବୋଲେ ଏତିକି ସବୁ ପାନି ଡାବି ଦେଇସି, ଆରି ବୋଲେ ଏଟା ଖାଲୁଆ ବେଡ଼ା ମନ୍ କି ନାଇଁ, ତ ଗାଡ଼ ଆଇଲା ବୋଲେ ଗାଡ଼ ଡାବି ଦେଇସି। ତ ଜୁ ଆର୍ ତେନକେ ଜୁ। ତ ଏତି କାର୍ କାର୍ ଟ୍ୟୁବୱେଲ୍ ଯେନ୍ଟା କି ମୋଟର ଲଗର ପାଇପ୍ ମନ୍ ଆଛେ, ସମୟ ଅଛତ୍। ତ ଆମର୍ଟା ସେ ବାଟେ, ସେ ବନ୍ଦ ବାଟେ ନେଲୁ ଅଛୁ ମୋଟର। ଏବେ କାରା ଦିନ ଆଇଲାନି କି ନାଇଁ, ବୋଲେ କାରା ଦିନ ତ ଆଇଲା ଏବେ। ତ ଏବେ ଚାଷ୍ କରବାର୍ ଟାଇମ୍ ଆଇସି ବେ, ବୋଲେ ପରା ଆଇଲା ବେ। ମର୍ଚି ମନ୍ କାଇଟା କାଇଟା ଲଗାଇବାର୍ ହୋଇସି ବେ। ତ ଏଟା ଆମର୍ କୁଡ଼ିଆ ଦେଖତିରି ସା, ବସଲି ଗଲା, ଯେନ୍ଟା କି ଗାଡ଼ ଆସିଲା ବୋଲେ, ଗାଡ଼ ଆଇଲା ପୁରା ବସଲି କରି ସେଟା ଏନ୍ତି କୁଡ଼ା ହେଇଗଲା ଆଛେ ଆରି। ତ ଏଟା ଯେତେବେଲେ ଆମେ ମର୍ଚି ଲଗାଇଲୁ ଏତି, ତ ଏତି ମର୍ଚି ଲଗାଇଲୁ କେନ୍ତି ବନ ହେଲା ଆଛେ, ଗୋରୁ ଗାଈ ଆନିକରି ପୁରାଇବାର ଆଛେ ଏତି। ଗୋରୁ ଗାଈ ମାନକେ ଖୁଆଇଲେ ଏକା ଟିକେ ମେଲାନ ହେଇସି। ତ ଏତି ମର୍ଚି ଲଗାଇଲୁ ଆରି ସେତି ସେ ପାଖେ ମିଶା ମର୍ଚି ଲଗାଇଲୁ। ତ ଜୁ ଆଗକେ ଜୁ। ତ ପୁରା ବନ ଏ ଦେ ତାଙ୍କେ ମର୍ଚି ଲଗାଇଲେ ଏବେ ଦେ। ବାପରେ, ଏତେ ଜଲଦି ମର୍ଚି ଲଗାଇଦେଲା ବୋଲେ। ଆଜି ଏକା ଆଇଲିନି ହୋ ଏ ବାଟେ ବହୁତ ଦିନ ପରେ। ସେ ଦେଖା ସେତି ସେ ପାଦା ଲଗେ ଯେନ୍ଟା କି ମର୍ଚି ଲଗାଇଲେ ଏବେ। ତ ଆମେ ଏତି ମିଶା ମର୍ଚି ଲଗାଇଲୁ କାଲା ବର୍ଷ, ଯେନ୍ଟା କି ଖରା ଟାଇମରେ ଜେଟ୍ ମର୍ଚି। ଆରି ଦେଖି ପାରତି ସେ ଆମର୍ କାଇଟା ଏଟା, କାଇ ବୋଲବା, କେଡ଼୍ ଜନା, ହଁ, କେଡ଼୍ ଜନା। ତ ଏଟା ଆମେ କେଡ଼୍ ଜନା ଲଗେ, କେଡ଼୍ ଜନା ଲଗେ ବୋଲନି, ମାଣ୍ଡିଆ ଲଗେ ଯେନ୍ଟା କେଡ଼୍ ଜନା ମିଶାଇ ହେଲୁ। ତ ଦେଖା କେନ୍ତି ହେଲା ଅଛେ କେଡ଼୍ ଜନା। ତ ଏଟା କେଡ଼୍ ଜନା ଯେନ୍ଟା କି, ତ ମାଣ୍ଡିଆ ଆକ୍ଚୁଆଲି ବେଟଲା ଏବେ ଯେନ୍ଟା କି ଡେଟି ଚିଡ଼ାଇବାଟା ବୋଲା ପରା, ଟିପ୍ ଟିପ୍ ଚିଡ଼ାଇବେ କି ନା, ମାଣ୍ଡିଆ ଚିଡ଼ାଇବେ, ମାଣ୍ଡିଆ ବେଟଲା ଏବେ। ତ ସେ ବାଟର ଆଟାଲ ମନ୍ ସବୁ କଷ ସାରଲା ଏବେ, ଆମରଟା ମନ୍ ଏକା ଅଛେ। କେବେ ଗାଲେ ଟ୍ରାକ୍ଟର ଆଇଲେ ସରେ କଷାଇ ଦେବାର ଅଛି ଏଟା ମନ୍। ତ ଏଟା ମନ୍ ସବୁ ମର୍ଚି ଲଗାଇବାର, ଏଟା ଏତି ମେ ମର୍ଚି ଲଗାଇଲୁ ଜେଟ୍ ବେଲେ। ତ ଏ ଯେନ୍ଟା କି କେଡ଼୍ ଜନା ଏତି ମେ ମର୍ଚି ଲଗାଇଲୁ, ତାର୍ ତେନ୍ କରତି ମିଶା ମର୍ଚି ଲଗାଇଲୁ। ଆର୍ ଏତି ମର୍ଚି ଲଗାଲୁ, ଏତି ମର୍ଚି ଲଗାଲୁ। ତ ଏତି ଯେନ୍ଟା କି ମାଛ୍ ଧରବାର୍ ଲାଗି ଏନ୍ତି କଲା ଅଛେ, ଦେଖି ପାରତିରି ସା। ତ ଯେନ୍ତି କି ସେ ବାଟେ ଗାଡ୍ ଆସ୍ସି, ଗାଡ୍ ବାଲା ବେଲେ ସେ ବାଟେ ସବୁ ମାଛ୍ ମୁଛ୍ ଚଗିରି ବାଏ ବେଡ଼ା ମନକେ। ତ ଏ ବାଟେ ପାଇପ୍ ଅଛେ, ଆର୍ ଏତି ମାଛ୍ ଆଇସ୍ଲାନି ବୋଲେ ମାଛ୍ ଏତି ସକାଲ ସକାଲ ଦିନକେ ବେଟବା ଖାଇବା। ଆର୍ ଏଟା ରହିଲା ଆମର୍ କଦଲୀ ଗଛ୍। ଏଟା ଯେଟା ବୋଲେ କଦଲୀ ଗଛ୍ ମାନେ ଗାଡ୍ ବାଲା କି ନାଇଁ, ଗାଡ୍ ବାଲା ପୁରା କଦଲୀ ଗଛ୍ ମାନେ ସବୁ ମରିଗଲା। ଗୋଟେ ଦୁଇଟା ବଞ୍ଚି ଅଛି। ତ ଏବେ ଆରି ଗାଡ୍ ଟିକେ ଆଟଲା, ଦେଖି ପାରତିରି ସେଟା ଆଇଲାନି ଗାଡ୍। ତ ସେ ଉପରେ କୁନ୍ଦଲି ବାଟରୁ ନି ଆଇଲା ଅଛି ଏ ଗାଡ୍, କୁନ୍ଦଲି ବାଟେ ନି ଗାଡ୍ ଆଇଲା ଅଛି ଖୋଲାପାରା। ଆର୍ ଏ ତଲେ ଗଲା ଅଛି, ଯେନ୍ତି କି କୋଲାବ ଡ୍ୟାମ୍ ଯାଇକରି ମିଶଲା ଅଛି। ଆରି ସେ କଦଲୀ, ଆମର୍ କଦଲୀ ମିଶା ଗୋଟେ ଅଇଲା ଅଛି। ତ ପାଚଲା କେନ୍ତି ହେଲେ ନହେଲେ ତଲିକା ଉଠି ଯିବା କଥା ହେଲା ହାରା। ଏ ଦେଲ, ଯେନ୍ତି କି ମୁଇଁ ପାସ୍ତା ଆନଲି ଆର୍ ଯୋଗାଡ଼ଲି ଆର୍ ଗାଲି ଅଛି। ତ କଦଲୀ ପାଚେ ନାଇଁ ତା, ତ ପାଚଲେ ସରି କାଟି ନେବାର ଅଛି ବଲା। ଆରେ ଏଇଟା ରହିଲା ଜାମ୍ ଗଛ୍, ଏତି ବାଇଙ୍କା ରହିସି ବର୍ଷା, ଏତି ଖାଲି ବର୍ଷା ଟାଇମରେ ଜାମ୍ ହେଇସି, ବାଇଙ୍କା ଲାଗସି ଖାଇବାକେ। ତ ସେତ୍କି ବେଲେ ଗାଡ୍ ମାନେ, ଗାଡ୍ଟା ବି ଦିରିସି ବାଟେ। ତ ଗାଡ୍ ବେଶୀ ଦିନ ନାଇଁ, ଗୋଟେ ସପ୍ତାହ ନା 2 ସପ୍ତାହ ଏନ୍ତି ଡାବସି, ପିତାଗୁଡ଼ା ବାଟେ ବେଶୀ ଡାବି ଦେଇସି ଗାଡ୍। ଆରି ସେତି ଯେନ୍ଟା କି ମର୍ଚି ଲଗାଇଲା ଅଛ, ତ ଯୋଉ ମର୍ଚି ବାଡ଼େ ଟିକେ ଦେଖୁ କେନ୍ତି ଅଇଲା ଅଛି ତାକର୍ ମର୍ଚି। ଆର୍ ଏଟା ରହିଲା ଗାଡ୍ ପଛ୍ ବାଟେ। ସେ ବାଟେ ତେନେ କୋଲାବ ଯାଇକରି ମିଶଲା ଅଛି ଆରି ଗାଡ୍। ବାଃ, ପୁରା ଫାଷ୍ଟ ଫାଷ୍ଟ ପୁରା ମର୍ଚି ଲଗାଇ ଦେଲା ଅଛ ତାରେ। ତ ଦେଖିପାରତେ ସା କେନ୍ତି କରି ମର୍ଚି ଲଗାଇଲା ଅଛ। ତ ଏଟା ଜେଟ୍ ମର୍ଚି ଯେନ୍ଟା କି। ତ ବେଶୀ ଆର୍ ବକ୍ ବକ୍ ନ ହଉନି। ତ ଏବେ ଯାଇକରି ସୁଆଁ କୁଡ଼ାଇବାର ଅଛେ। ତ ଭାଇ ବହିନୀ ମାନେ, ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଭିଡ଼ିଓ ଗୋଟେ ଲାଇକ୍ କରା। ଆରି ଆମର୍ କୋରାପୁଟିଆ ଦେଶୀ ବାବୁ ଆଇଡି, ଆମର୍ କୋରାପୁଟିଆ ଦେଶୀ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍ କୁ ଲଭ୍ ସବସ୍କ୍ରାଇବ୍ କରା। ଆରି ରହିଲିନି, ନମସ୍କାର। ନେକ୍ସଟ ଭିଡ଼ିଓରେ ପୁଣି ଥରେ ଦେଖା ହଉ। ଜୟ ଜଗନ୍ନାଥ।